हेलो एवरीवन वेलकम बैक टू सिद्धार्थ लर्निंग। तो आज वीडियो रे आमे देखिबा एमआईएल ओडिया एफएल। तो आज 2025 21 तारीख। तो आज तुम मानकर बोर्ड एग्जाम होबा को जाउछि रेगुलर मानकर। ओके, एक्स रेगुलर भी देबे। तबे आज 21 फेब्रुआरी 2025 रे तुम मानकर एग्जाम स्टार्ट होबा को जाउछि। ओके, तो समस्त को ऑल द बेस्ट मो तरफ रु। तबे आकु ने कि किछटा प्रश्न हम देखिबा। ओके, जहा कि एग्जाम रे आसीबो। फर्स्ट एठी पेला माने तम रोल नंबर देछि एठी फिल अप करबो। ओके, तबे नेक्स्ट देखिबा क्वेश्चंस माने कोन कोन आसीछि। ओके, से क्वेश्चंस माने निश्चित भाव रे एग्जाम रे देखिबा को मिलेबो से भीतर। तो चलो बिना देरी करी वीडियो को स्टार्ट करबा। देखो पिला माने एमितिर प्रश्न तमरो एग्जाम रे आस्थिबो 100% एठी न ही पड़िबो। ओके, तो देखो निम्नोक्त केउंटी कांत कवि द्वारा रचित लालिका अटे। कौन हम पिला माने भितर किशोर चंद्रानन चंपू, चहट चंद्रानन चंपू, चहक चंद्रहास चंपू, चंपू सरित। कौन हम पिला माने आंसर कमेंट रे निजे कहबो। तुम एमसीक्यू टेस्ट मु आंसर कहूनी। ओके, शिखर समीरा कहले आमे निम्नोक्त कहा को बुझी थाओ आंसर देबे। जो रूप धारण करी पृथ्वी प्रलय निमंते शिव सिंहनाद करती ताकू कौन कहा जाए। ओके, नेक्स्ट ये रड़ी सहिले तुरे हईबू अज्रांबर। एठारे अज्रांबर शब्द केउ अर्थ रे व्यवहृत होईछि। ओके, नेक्स्ट वैदेहिश विलास किए लिखिचंती पिला माने बहुत सॉरी काव्यटे केते छंद विशिष्ट वैदेहिश विलास बहुत सहज प्रश्न। राघवंक लंकानकल यात्रा कविता रे विभूतिभूषण बोली कहा को कवि कहिसंती। बढ़िया प्रश्न, बहुत सहज प्रश्न, बहुत सहज हवा को जाउची एग्जाम पिला माने। निम्नोक्त पंक्ति गुड़िक मध्यरु केउंटी किशोर चंद्रानन चंपूर अंश विशेष। ओके, ऑप्शन देखो मात्र जसोदे हेतु आयुष्मान। ऑप्शन बी गलाणी तो गला कथा रे संगात। नेक्स्ट कि लड़िबा आसे सहिता न जाने। नेक्स्ट तरणी रे जाली देलाणी मशाल। परवर्ती प्रश्न निम्नोक्त लिखित काव्य मानक मध्यरु केउंटी राधानाथ राय को अनुदित काव्य। ओके, कलकंठ कंठे कहिला एठारे कलकंठ कहा को कहा जायछि। नेक्स्ट मंगल होइला उषा कविता रे कहा को भागवती कहबे बोली कहा जायछि। तापरे केउ चिंताधारार कविता रचना पर नवजुग साहित्य संपद आंदोलन जारी रखिथिला। निराशा मध्य आशार संचार निमंते अनंत पट्टनायक निम्नोक्त केउ उक्तिटी प्रयोज्य। परवर्ती प्रश्न ओडिशा साहित्य एकाडेमी द्वारा पुरस्कृत पुस्तक संचयन रचयिता किए। नेक्स्ट विद्युत प्रभा देवी सर्वंश माती कविता थिबा पद्यांश चीर दुखरे तो पाहांती अंधार राति भारत मातार निम्नोक्त केउ अवस्था संपर्क रे सूचना देइछंती। देखो मु तलकु जाउछि। नेक्स्ट उमाचरण दास लक्ष्मीकांत महापात्रंकर कौन थिले। नेक्स्ट कांत कवि लक्ष्मीकांत महापात्र जीवनी और साहित्य कृति प्रबंध रे निम्नोक्त केउ वाद्य यंत्रर नाम प्रदान करा जाहि नाही। ओके, निम्नोक्त केउ प्रबंधटी वसुधैव कुटुंबकम भावना रे परिपृष्ट। ओके ओके, परवर्ती निम्नोक्त केउटी आयुसूर्य शब्दर भाव को प्रकट करे कहा को अवलंबन करे आधुनिक जुगरे मनीष उन्नति हेबा संभव बोली बंशीधर सामंतराय कहते। बहुत सहज प्रश्न पिला माने आंसर कमेंट रे निश्चय दियो। नेक्स्ट निम्नोक्त केउटी वैषयिक उन्नतिर अंतर्भुक्त नुहे। परवर्ती इजराइलर आधुनिक भाषार नाम कौन। इजराइलर आधुनिक भाषार नाम कौन। नेक्स्ट किए मातृभाषा को
ମାତୃସ୍ତନ୍ୟ ପରି ମୂଲ୍ୟବାନ ବୋଲି କହିଛନ୍ତି। ପରବର୍ତ୍ତୀ ରାମକୃଷ୍ଣଙ୍କର କେତେ ଜଣ ସନ୍ନ୍ୟାସୀ ଶିଷ୍ୟ ଥିଲେ? ବହୁତ ସହଜ ପ୍ରଶ୍ନ। ପୁଣ୍ୟଭୂମି କନ୍ୟାକୁମାରୀ ଭାରତର କେଉଁ ସୀମାନ୍ତରେ ଅବସ୍ଥିତ? ଓକେ, କନ୍ୟାକୁମାରୀ। କବିବର ରାଧାନାଥ ରାୟଙ୍କ ଚରିତ ବ୍ୟଙ୍ଗ କାବ୍ୟର ନାମ କ'ଣ? ଓକେ, ବ୍ୟଙ୍ଗ କାବ୍ୟର ନାମ କ'ଣ? ଦରବାର ନା ଚିଲିକା ନା ଚନ୍ଦ୍ରଭାଗା ନା ଉଷା? କେଉଁଟା ହେବ? ନେକ୍ସଟ, ପଲ୍ଲୀକବି ନନ୍ଦକିଶୋର ବଳଙ୍କ କବିତା ମାନଙ୍କରେ କେଉଁ ଉପାଦାନଟି ପରିଲିଖିତ ହୁଏ? ନେକ୍ସଟ, କାଠୁରିଆକୁ 2 ଖଣ୍ଡ 2 ଟଙ୍କିଆ ନୋଟ୍ ଦେଇ ଲେଖକ ତାକୁ କେତେ ଖଣ୍ଡ ଫେରସ୍ତ କରିବାକୁ କହିଲେ? ଓକେ, ତ ଏମିତି ଆନ୍ସର ଦେଖ ପିଲାମାନେ, ସରି କ୍ୱେଶ୍ଚିନ୍ ଦେଖ। ଏବେ ଲଙ୍ଗକୁ ଯିବା ଆମେ। ଓକେ, ଦେଖ ଲଙ୍ଗ କ'ଣ ଆସିଛି? ଲକ୍ଷ୍ମୀକାନ୍ତ ମହାପାତ୍ରଙ୍କ ହାସ୍ୟ କୌତୁକ ଓ ବ୍ୟଙ୍ଗ ବିଦ୍ରୋହଧର୍ମୀ ରଚନାବଳୀ ସମ୍ପର୍କରେ ବର୍ଣ୍ଣନା କର। ତାରରେ ଦେଇଛି କୃଷ୍ଣଚନ୍ଦ୍ର ପାଣିଗ୍ରାହୀ ଜନ୍ମଭୂମିର ଚିତ୍ର ଚରିତକୁ କିପରି ବର୍ଣ୍ଣନା କରିଛନ୍ତି ବୁଝାଇ ଦିଅ। ଓକେ, ନେକ୍ସଟ ଯିବା ପଦ୍ୟକୁ। ପଦ୍ୟର ଦେଖିବା, ସାମାଜିକ ପରିବର୍ତ୍ତନ ନିମନ୍ତେ କେଉଁ କେଉଁ କାର୍ଯ୍ୟ କରିବାକୁ ଅନନ୍ତ ପଟ୍ଟନାୟକ ନବଯୁଗର ତରୁଣମାନଙ୍କୁ ଆହ୍ୱାନ ଦେଇଛନ୍ତି? ଓକେ, ତାପରେ ସର୍ବଂସହା ମାଟି। ଓକେ, ସର୍ବଂସହା ମାଟି କବିତା ମାଧ୍ୟମରେ ମା ଓ ମାଟି ମଧ୍ୟରେ ଥିବା ସାଦୃଶ୍ୟକୁ ବର୍ଣ୍ଣନା କର। ମାନେ ମା ଯେମିତି ମାଟି ସେମିତି। ଓକେ, ମାନେ ମାଟି ଆମ ପାଇଁ କ'ଣ କ'ଣ ଦାନ ଦେଇଛି, କ'ଣ କ'ଣ ସହୁଛି। ଓକେ, ଆମେ ପଢ଼ିଛେ। ନେକ୍ସଟ, ବିଭିନ୍ନ କାଳରେ ଓ ବିଭିନ୍ନ ଯୁଗରେ ବିଭିନ୍ନ ଜାତିମାନଙ୍କ ଏହି ସଭ୍ୟତାର ଆଦର୍ଶ ଭିନ୍ନ ଭିନ୍ନ ଥିଲା। ଆର ବୁଝେଇ ଦେବ ମିନିଂ କ'ଣ? ଓକେ, ଏଟା ସରଳାର୍ଥ। ଓକେ, ତାପରେ ବିଜୁଳି ବତୀ ଜଳୁଥିବା ଯାକେ ଛୋଟ ଦୀପକୁ କେହି ଚାହିଁବେ ନାହିଁ। ଓକେ, ନେକ୍ସଟ ଯିବା ପଦ୍ୟର ସରଳାର୍ଥକୁ। କ୍ଷୀରୋଦ ସଦର ଜ୍ୟୋତ୍ସ୍ନାର୍ଣ୍ଣ ବେ ଭାସି ଦିଶନ୍ତି ବିଶଦଗିରି ବନନାଶୀ। ଓକେ, ନେକ୍ସଟ, କିମ୍ବା ଏଟା କେଉଁ ପାଠରୁ କମେଣ୍ଟ କରିକି ନିଶ୍ଚୟ ଜଣାଇବେ। ବେଣୁ ବେଳବନ ଉଜ୍ଜଳ ମନ୍ତ୍ର ବଳେ ଯେହ୍ନେ ବଢ଼ି ଆସିଲା ବଳ। ଓକେ, ବହୁତ ସୁନ୍ଦର। ଏ ଦୁଇଟା ଭିତରୁ କେଉଁଟା ହେଲେ ଗୋଟେ କରିବେ ସେମିତି। ଓକେ, ନେକ୍ସଟ ଆସିବା ରଚନା ବିଭାଗକୁ। ପ୍ରାଥମିକ ଶିକ୍ଷାରେ ମାତୃଭାଷାର ଗୁରୁତ୍ୱ। ଓକେ, ସମୃଦ୍ଧ ଓଡ଼ିଶା ଗଠନରେ ଯୁବଗୋଷ୍ଠୀର ଭୂମିକା। ତାପରେ ଆମ ପର୍ବପର୍ବାଣି ଆସିଲେ ଆମ ପିଲା ବାଡ଼େଇବେ ପୁରା, ନାଇଁ କି? ଓକେ, ଚାଲ ନେକ୍ସଟ। ପ୍ରାୟ 100 ଶବ୍ଦରେ ପତ୍ର ଲେଖିବ। ଓକେ, କ'ଣ ବ୍ୟାୟାମର ଉପକାରିତା ବିଷୟରେ ବର୍ଣ୍ଣନା କରି ସାନ ଭାଇ ନିକଟକୁ ଗୋଟେ ପତ୍ର, କିମ୍ବା ତୁମ ଜନ୍ମଦିନ ପାଳନ ଉତ୍ସବରେ ଯୋଗ ଦେବା ପାଇଁ ବନ୍ଧୁଙ୍କ ନିକଟରେ ପ୍ରଶ୍ନ। ଏମିତିରା ପ୍ରଶ୍ନ ଆସିଲେ ତ ଆମ ପିଲା ଛାଡ଼ବେନି। ଓକେ, ନେକ୍ସଟ, ତୁମ ଅଞ୍ଚଳରେ ଏକ ଗ୍ରାମ୍ୟ ଡାକଘର ଖୋଲିବା ପାଇଁ ମହା ଡାକପାଳଙ୍କ ନିକଟକୁ ଗୋଟେ ଦରଖାସ୍ତ ଲେଖ, କିମ୍ବା ତୁମ ଅଞ୍ଚଳରେ ବାରମ୍ବାର ବିଦ୍ୟୁତ କଟ୍ ହେଉଛି, ଏହାର ପ୍ରତିକାର ନିମନ୍ତେ ବିଭାଗୀୟ ଅଧିକାରୀଙ୍କ ନିକଟକୁ ଦରଖାସ୍ତ ଲେଖ। ଓକେ, ଏମିତିକା ପ୍ରଶ୍ନ ଆସିବ। ତାପରେ ଅନୁଚ୍ଛେଦ ଆସିବ, ସେ ଅନୁଚ୍ଛେଦକୁ ପଢ଼ିବ, ତାର ଉତ୍ତର ଦେବ 2 ମାର୍କ। ଓକେ, ଆରାମସେ। ତାପରେ ଓକେ, ଏମିତି ହିଁ ପ୍ରଶ୍ନ ଆସିବ ପିଲାମାନେ। ଓକେ, ଏମିତି ପ୍ରଶ୍ନ ଆସିବ 100%। ଏଠିରୁ ପ୍ରଶ୍ନ ଆସିବାର ଚାନ୍ସେସ୍ ଅଛି। ମୁଁ ଏବେ ଯେଉଁ ପ୍ରଶ୍ନ ଆଲୋଚନା କଲି ସେଟା ହେଉଛି ମଡ଼େଲ ପେପର। ଓକେ, ମଡ଼େଲ ପେପର। ଏ ଭିତରୁ 100%, ଓକେ, 100% ଏ ଭିତରୁ କ୍ୱେଶ୍ଚିନ୍ ଦେଖିବାକୁ ମିଳିଯିବ ତମେ ପ୍ରାକ୍ଟିସ୍ ଭଲରେ କରିଥିଲେ। ଓକେ, ତ ଏ ଭିତରୁ ନିଶ୍ଚୟ ପ୍ରଶ୍ନ ଦେଖିବାକୁ ମିଳିବ। ଏଟା ହେଉଛି ଗୋଟେ ମଡ଼େଲ ସେଟ୍ ମୁଁ ତମ ସହିତ ଆଲୋଚନା କଲି ପରୀକ୍ଷା ଦର୍ପଣରୁ। ତେବେ ନିଶ୍ଚିତ ଭାବେ ଏଠିରୁ ପ୍ରଶ୍ନ ପଡ଼ିବ। ଓକେ, ତେବେ ପ୍ରାକ୍ଟିସ୍ ଭଲ ଭାବରେ କରିବ। ଅଲ୍ ଦ ବେଷ୍ଟ ପିଲାମାନେ। ଆଉ ଯେଉଁମାନେ ପ୍ରଶ୍ନପତ୍ର ଲିକ୍ କରୁଛନ୍ତି ବୋଲିକି ଯେଉଁ ୟୁଟ୍ୟୁବରେ ଛାଡ଼ୁଛନ୍ତି ନା, ତାଙ୍କ ଉପରେ ବିଶ୍ୱାସ କରିବନି। ଓକେ, ତମ ନିଜ କ'ଣ ପ୍ରିପାରେସନ୍ ତମେ ନିଜେ ଚଲେଇଥିବ, କାହା ଉପରେ ବିଲିଭ୍ କରିବନି କି ଯେ ପ୍ରଶ୍ନପତ୍ର ଲିକ୍ ହେଇଗଲା। ସେମିତି ନାହିଁ, ଅନେକ ସେଟ୍ ଗୁଡ଼ାକ VST ଗୁଡ଼ାକ ଅନେକ ଏମିତି ମଡ଼େଲ
सेट गुड़ाक प्रिपेयर कर आम प्रिपेयर करूँ तुमको रिजल्ट भल आसो ओके ऑल द बेस्ट पिला माने नेक्स्ट एग्जाम आम भल भाव प्रिपेयर करवा मु फर्स्ट एग्जाम रे तुमको टाइम दे पारलिनी तो क्षमा चाहिए ठीक अच्छे रही जय जगन्नाथ वंदे उत्कल जननी।